ໃຄກັນນໍ ຈະເປັນຜູ້ໂຊກດີຄົນຕໍ່ໄປ? ລ່າສຸດທຸກຄົນ ກອງທັບບົກໄດ້ເປີດຕົວອາວຸດເຄື່ອງຍິງຈະຫຼວດຫຼາຍລຳກ້ອງເນາະ ຊຶ່ງຍິງໄດ້ເລິກເຖິງ 450 ກິໂລເມດ ໄປເຖິງປະເທດອະໄລທຸກຄົນ ໄປເຖິງເມືອງອະໄລເນາະ ແລ້ວໃຄຈະເປັນຄົນທີ່ໄດ້ປະເດີມ ຫຼືວ່າໃຄເປັນຄົນທີ່ຈະໂຊກດີໄດ້ຮັບທຸກຄົນ. ຖືວ່າປະເທດໄທນີ້ພັດທະນາໄປໄກມາກທຸກຄົນເນາະ. ທບ ພ້ອມເສີບຈະຫຼວດລັອດໃໝ່ເນາະ ໄມ່ຮູ້ວ່າປະເທດໄຫນຈະຮັບໄປດູແລເນາະ ປະເທດໄຫນຈະໄດ້ຮັບເປີດຊິງຈະຫຼວດລັອດໃໝ່ຂອງກອງທັບບົກ ຊຶ່ງກອງທັບບົກໄດ້ຄົ້ນຄວ້າ ແລະ ວິໄຈເນາະ ອາວຸດ ເພື່ອນຳໄປໃຊ້ປ້ອງກັນອະທິປະໄຕຂອງປະເທດໄທ ຊຶ່ງປະເທດໄທໄມ່ໄດ້ຊື້ ຄືທຸກຄົນ ປະເທດໄທຜະລິດເອງ ວິໄຈເອງເນາະ ແລ້ວກໍມີຫຸ່ນຍົນດ້ວຍຄັບທຸກຄົນ ຫຸ່ນຍົນທີ່ທົດແທນທະຫານບາງສ່ວນກໍມອບໃຫ້ຄ້າຍສຸລະນາລີເອົາໄປໃຊ້ງານແລ້ວຄັບເນາະ. ຍົກຕົວຢ່າງຄືເຄື່ອງບິນລົບກຣິບເພັນເນາະ ເຄື່ອງບິນລົບກຣິບເພັນກໍປະເທດທີ່ໂຊກດີທີ່ໄດ້ເປີດຊິງກໍຄືກຳປູເຈຍ ແຕ່ອັນນີ້ເຄື່ອງຍິງຈະຫຼວດເນາະ ເຄື່ອງຍິງຈະຫຼວດທີ່ກອງທັບບົກກຳລັງເປີດຕົວໃໝ່ໆເນາະ ໄມ່ຮູ້ວ່າປະເທດໄຫນຈະໄດ້ເປີດຊິງອີກທຸກຄົນເນາະ. ຖືວ່າປະເທດໄທນີ້ໄມ່ທຳມະດາຈິງໆທຸກຄົນ ໄມ່ທຳມະດາເນາະ ຜະລິດເອງ ໃຊ້ເອງ ຍິງເອງ ໄມ່ໄດ້ນຳເຂົ້າຈາກຕ່າງປະເທດ. ສິ່ງໄຫນທີ່ປະເທດໄທຜະລິດໄດ້ ປະເທດໄທຜະລິດ ເພື່ອລົດຕົ້ນທຶນເນາະ ເພື່ອນຳເງິນໄປໃຊ້ຢ່າງອື່ນ. ຖືວ່າເປັນຂ່າວດີຂອງພີ່ນ້ອງຊາວໄທ ແລ້ວກໍຂ່າວດີຂອງພີ່ໆທະຫານທຸກຄົນເນາະ ຈະໄດ້ໃຊ້ອາວຸດຊະນິດໃໝ່ ແລ້ວກໍຍິງເລິກຍິງໄກເຖິງ 450 ກິໂລເມດເນາະ ຈາກສຸລິນ ຈະໄປເຖິງໄຫນກໍໄມ່ຮູ້ທຸກຄົນ ນັບໄປ 450 ກິໂລເມດຕໍ່ເນາະ 450 ກິໂລເມດ ຖືວ່າກ້າວໄປອີກຂັ້ນໜຶ່ງເນາະ ໄມ່ຕ້ອງນຳເຂົ້າຈາກຈີນ ໄມ່ຕ້ອງນຳເຂົ້າຈາກຣັດເຊຍ ປະເທດໄທຜະລິດເອງເລີຍ ຜະລິດເອງ. ແຕ່ສິ່ງທີ່ເຄື່ອງແບບວ່າອາວຸດທີ່ລ້ຳສະໄໝເໝືອນກຣິບເພັນກໍນຳເຂົ້າຈາກສະວີເດັນເນາະ ນຳເຂົ້າຈາກສະວີເດັນ ເປັນປະເທດດຽວທີ່ໄດ້ໂຍນໄຂ່ຂອງເຄື່ອງບິນລົບກຣິບເພັນເນາະ ຊຶ່ງຕອນນີ້ຫຸ້ນຂອງບໍລິສັດກຣິບເພັນເນີ້ຍ ດີດຂຶ້ນມາທຸກຄົນ ດີດຂຶ້ນເປັນລາຄາສູງມາກເນາະ ຫຸ້ນຂອງບໍລິສັດກຣິບເພັນນີ້ ເພາະວ່າປະເທດໄທໃຊ້ ແລ້ວກໍຂະເໝນເປັນຄົນຣີວິວເນາະ ປະເທດກຳປູເຈຍເປັນຄົນຣີວິວ ເປັນຄົນຣີວິວໃຫ້ສະວີເດັນ ເພາະວ່າປະເທດໄທໄປໂຍນໃຫ້ເນາະ ແລ້ວກໍຂະເໝນກໍຮັບໄມ້ຕໍ່ ຣີວິວ ທີນີ້ກໍທຳໃຫ້ຫຸ້ນຂອງບໍລິສັດທີ່ຜະລິດກຣິບເພັນເນີ້ຍ ສັນຊາດສະວີເດັນເນີ້ຍ ພຸ່ງຂຶ້ນມາເລີຍທຸກຄົນ ພຸ່ງຂຶ້ນມາເກືອບເທົ່າຕົວ. ເປັນຕົ້ນວ່າປະເທດສະວີເດັນ ຫຼືວ່າບໍລິສັດທີ່ຜະລິດກຣິບເພັນເນີ້ຍ ຕ້ອງຂອບຄຸນປະເທດກຳປູເຈຍນະ ທີ່ຣີວິວໃຫ້ຢ່າງຍອດຢ້ຽມເນາະ. ແຕ່ວ່າເຄື່ອງຍິງຈະຫຼວດຫຼາຍລຳກ້ອງ ຊຶ່ງຍິງໄດ້ໄກ 450 ກິໂລເມດເນີ້ຍ ຂະເໝນ ບ່າວຕົ້ນຢາກຖາມຂະເໝນວ່າ ຢາກຣີວິວອີກໄໝເນາະ ຢາກຣີວິວອີກໄໝ? ອັນນີ້ຄືເຄື່ອງຍິງຈະຫຼວດສັນຊາດໄທ ຄົນໄທຜະລິດເອງ ຄົນໄທຈະໃຊ້ເອງເນາະ ຄົນໄທໄມ່ໄດ້ນຳເຂົ້າ ຄົນໄທຈະໃຊ້ເອງນີ້ລະ ແຕ່ໄມ່ຮູ້ວ່າປະເທດໄຫນຈະໃຫ້ປະເທດໄທທົດລອງບ້າງເນາະ ທົດລອງບ້າງ ຫຼືວ່າ ເປັນປະເທດທາງພາກຕາເວັນອອກຂອງປະເທດໄທ ອັນນີ້ກໍໄມ່ຮູ້ທຸກຄົນເນາະ ວ່າມັນຈະເປັນຍັງໄງເນາະ. ຕິດຕາມຕອນຕໍ່ໄປເນາະ. ຖ້າຄຸນແບບວ່າ ຄຸນຍັງໂຊກ້າມດາກຢູ່ແບບນີ້ ອາດໄມ່ແນ່ນະຄັບທຸກຄົນ ອາດໄມ່ແນ່ເນາະ. ໄທຜະລິດ ໄທອາດໃຊ້ກໍໄດ້ເນາະ ໄມ່ແນ່ວ່າຄຸນຈະມາແບບໄຫນທຸກຄົນເນາະ. ບ່າວຕົ້ນຈະໃຫ້ດູ ນອກຈາກນັ້ນແລ້ວຈະມີຈະລວດອະເນກປະສົງ ຈະລວດອະເນກປະສົງນີ້ຄືເປັນຈະລວດທີ່ປ່ອຍອອກໄປແລ້ວ ທຳການຕວດການຫາເປົ້າໝາຍ ຖ້າເກີດວ່າເຈີທີ່ໝາຍຕາມເຫດການ ກໍສາມາດແປສະພາບຕົວເອງນັ້ນເປັນຈະລວດທຳລາຍຕໍ່ເປົ້າໝາຍໄດ້ເລີຍ. ອໍ ມີແຜນຄັບ ມີແຜນວ່າຈະໄປພົບກັບ ຜບ.ເຫຼົ່າທັບ ແລ້ວກໍໜ່ວຍໃຊ້ທັງໝົດ ວ່າກອງທັບມີຄວາມຕ້ອງການອະໄລ ເຮົາຈະທຳຕາມທີ່ກອງທັບມີຄວາມປະສົງຕ້ອງການຈະໃຊ້ ເພື່ອໃຫ້ກໍ່ເກີດປະໂຫຍດແທ້ຈິງ ແລ້ວເປັນການປະຢັດງົບປະມານ ເພື່ອຜະລິດໃນປະເທດເປັນຫຼັກ ໂດຍເຮົາເນັ້ນຢ້ຳຄັບ ເພິ່ງພາຕົນເອງເປັນປະການສຳຄັນຄັບ. ມີຄັບ ຫຸ່ນຍົນທາງຍຸທວິທີ ຊຶ່ງຈິງໆແລ້ວວິໄຈຈົບໄປແລ້ວ ແລ້ວກໍສົ່ງມອບໃຫ້ຂະນະນີ້ກອງກຳລັງສຸລະນາຣີເອົາໄປໃຊ້ ຊຶ່ງເປັນຫຸ່ນຍົນທາງຍຸທວິທີທີ່ມີຄຸນຄ່າມາກນະຄັບ ເປັນຫຸ່ນຍົນທີ່ຕິດປືນ ຕິດອາວຸດ ແທນກຳລັງພົນທີ່ໄປອອກໄປລາດຕະເວນດ້ານໜ້າ ແລ້ວກໍສາມາດບັນທຸກຂອງໄດ້ ມີກ້ອງຮອບ 360 ອົງສາ ມີການຄວບຄຸມຢູ່ທີ່ສ່ວນຖານປະຕິບັດການ ລົດນີ້ສາມາດເດີນໜ້າອອກໄປໄດ້ປະມານສັກ 3.5 ກິໂລເມດຄັບ. ເອົາລະທຸກຄົນເນາະ ເອົາລະທຸກຄົນ ນີ້ຄືເລື່ອງລາວທີ່ຜູ້ຫຼັກຜູ້ໃຫຍ່ໃນປະເທດໄທເພິ່ນ ເຂົາອອກມາໃຫ້ສຳພາດເນາະ ວ່າພ້ອມທຸກຢ່າງ ຂໍແຄ່ກອງທັບຂໍມາ ຂໍແຄ່ກອງທັບຢາກຈະໃຊ້ອະໄລ ຈັດໃຫ້ໄດ້ໝົດເນາະ ຈັດໃຫ້ໄດ້ໝົດທຸກຄົນ. ສະໜາມບິນ ຄັງອາວຸດເນາະ ພ້ອມເສີບທຸກຢ່າງ ພ້ອມທຸກຢ່າງເນາະ ຂໍແຄ່ທະຫານ ຫຼືວ່າເຫຼົ່າທັບຂໍມາ ຈັດໃຫ້ໝົດເນາະ ເພື່ອປ້ອງກັນອະທິປະໄຕຂອງປະເທດໄທ ເພື່ອປົກປ້ອງພີ່ນ້ອງຄົນໄທທຸກໆຄົນເນາະ. ໃຄຈະມາລຸກລານປະເທດໄທໄມ່ໄດ້ຄັບທຸກຄົນເນາະ. ຊີວິດຂອງປະຊາຊົນເປັນໃຫຍ່ ແຜ່ນດິນໄທເປັນໃຫຍ່ເຊັ່ນກັນ. ເພາະສະນັ້ນແລ້ວ ທັງແຜ່ນດິນໄທ ທັງປະຊາຊົນຄົນໄທ ທະຫານຈະປົກປ້ອງຢ່າງເຕັມທີ່ ໂດຍໄມ່ຫວັ່ນເກງຕໍ່ສັດຕູໃດໆທັງນັ້ນເນາະ. ຄຸນເຂົ້າມາ ເຮົາກໍຈັດໃຫ້ເນາະ. ຄຸນຢາກໄດ້ອະໄລ ຄຸນຢາກໄດ້ທາງອາກາດ ຫຼືວ່າຄຸນຢາກໄດ້ທາງພາກພື້ນດິນ ຫຼືວ່າຄຸນຢາກໄດ້ທາງທະເລ ພ້ອມທຸກຢ່າງທຸກຄົນ ຈັດໃຫ້ເລີຍເນາະ. ຖ້າຂະເໝນຢາກຮູ້ວ່າຂອງໄທນີ້ດີໄໝເນາະ ຂອງໄທຜະລິດເອງດີໄໝ ຂະເໝນ ບາງທີຂະເໝນອາດມີຂໍ້ສົງໄສວ່າ ຂອງໄທຜະລິດເອງນີ້ດີໄໝ ຢາກຈະລອງ ກໍລອງໄດ້ຄັບ ລອງໄດ້ຄັບເນາະ ໄມ່ເສຍຫາຍ. ຖ້າຂະເໝນຈະລອງໄດ້ ຢາກລອງ ກໍປະເທດໄທເຂົາຈັດໃຫ້ຢູ່ແລ້ວເນາະ ໄມ່ຂັດ ພ້ອມເສີບຕະຫຼອດເວລາ. ຖ້າຄຸນຢາກລອງ ຖ້າຄຸນຢາກມີບັນຫາ ກໍດີໃຈກັບພີ່ນ້ອງຄົນໄທດ້ວຍຄັບຄົນ ດີໃຈກັບພີ່ນ້ອງກັບຄົນໄທດ້ວຍຄັບ ທີ່ມີອາວຸດປ້ອງກັນອະທິປະໄຕ ປ້ອງກັນປະຊາຊົນ ປ້ອງກັນປະເທດ ຜະລິດເອງ ໃຊ້ເອງທຸກຄົນ. ໂອ້ໂຫ ໃນການສູ້ລົບໄທກຳປູຊາທີ່ຜ່ານມາ ກໍທົ່ວໂລກໃຫ້ການຍອມຮັບວ່ານີ້ຄືນາໂຕ້ແຫ່ງອາຊຽນເນາະ. ກອງທັບໄທຖືວ່າສຸດຍອດມາກໆທຸກຄົນ. ໂອເຄຄັບທຸກຄົນ ສຳລັບຄລິບນີ້ເນາະ ບ່າວຕົ້ນກໍຈະອອກມາສະແດງຄວາມຄິດຄວາມເຫັນ ແລ້ວກໍດີໃຈກັບພີ່ນ້ອງໄທແຕ່ພຽງເທົ່ານີ້ເນາະ. ສຸດທ້າຍນີ້ກໍຂໍໃຫ້ພີ່ນ້ອງໄທຢູ່ຕາມແນວຊາຍແດນ ຂໍໃຫ້ທຸກຄົນແຄ້ວຄາດປອດໄພ ຂໍໃຫ້ທະຫານທຸກໜ່ວຍທຸກນາຍ ແຄ້ວຄາດປອດໄພຕໍ່ໄພອັນຕະລາຍທັງປວງ. ສະຫວັດດີຄັບຜົມ.